ଫିଲିପ ପାଉଲଡ ସିଲାନ୍ ସାଉଲ ରୁମି ରାଜମାନ ଗରଡ଼ା ଜେତିର ଆନିନ୍ ଆଞ୍ଜମାନ ରୁମି ଲଙ୍ଗଲଙ୍ଗଲିଙ୍ଗନ ପାଉଲ ଗାମଲେ ଜନରମେତିର ବଡ଼ିନା ପାଉଲନ୍ ଡ ଆତୁଡ଼ୁ ମରାନ ସିଲାନ୍ ବାତି ଜିସୁନ୍ ଆବଂସା ଅନବ୍ଲିଙ୍ଗନ ଅବ୍ଲିଙ୍ଗ ବିନାସନ ଫିଲିପ ଗଡ଼ାବାନ ଜିରଜି ଆନିଞ୍ଜି ଜଡ଼ାବାନ ଆମନେ ଗଡ଼ାନ ସ୍ଲିଂ ବାଇରାନ ୱାନ୍ତି ମନରାଞ୍ଜି ଗର୍ବିର ନବିନ ଆସନ ରୁକୁତିଞ୍ଜି କୁନ୍ ଆଡ୍ରୁକୁନାବାନ ଇରଜି ଆନିଞ୍ଜି ତିତି ଲୁଦିଓ ଗାମଲେ ବ ଅନସଲ ନାଡ଼ଙ୍ଗ ରବାଙ୍ଗଲଜି ଆନିନ୍ ଜେଡ଼ାଇ କାବନ ସବ୍ଜାଲେ ତିମେତିର ଆନିନ୍ କିତୁଙ୍ଗ ନାଡ଼ଙ୍ଗ ତିମଜି ମେତି ଡ ସିଙ୍କିନ ରାୟତିନ କିତୁଙ୍ଗ ଲୁଦିଓ ନାଡ଼ଙ୍ଗ ଜିସୁନ୍ ଆବିନା ଡିର୍ନବିନ ଆସନ ରନପ୍ତିନ ତିଏତିନ ପାଉଲନ୍ ଡ ସିଲାନ ଆନିନ୍ ଡ ଆନିନ୍ ଆସିଂ ବିରିନ ରାଞ୍ଜି ଆଡ଼ଙ୍ଗ ତବୁବ ଡାଲଜି ଆନିନ୍ ଆନିଞ୍ଜି ଆଡ଼ଙ୍ଗ ଆସିଂ ଲିଙ୍ଗନ ଡକୁନବିନ ଆସନ ଗୁଡ଼ିଂ ଏତିଜି ବାର ଆନିଞ୍ଜି ତିତେ ଡକୁଲିଞ୍ଜି ପାଉଲନ୍ ଡ ସିଲାନ ଜିଉଡ଼ିଞ୍ଜି ଆଗର ବିରିନଞ୍ଜି ଆଡ଼ିଲେ ତଡ଼ଙ୍ଗ ମନରାଞ୍ଜି ଅମ୍ପରା ମାଇଲିଞ୍ଜି ଡିଲେ ଡିନାନ୍ ତିତି ଆନିଞ୍ଜି ଇରଜି ବ ନମକୁଲ ଡାଙ୍ଗଡ଼ି ସିଜନ ଆନିଞ୍ଜି ଆଡ଼ଙ୍ଗ ସଣ୍ଡୁଙ୍ଗ ଏତିଜି କାନ ଆକୁଲ ମାନବାତେ ଆନିନ୍ ଆଇର ତାଇନ୍ ଆୟମ ଅପସେଲେ ମନରାଞ୍ଜି ଆଡ଼ଙ୍ଗ ଅବ୍ଲିଙ୍ଗ ଏତିନ ବାର କରମା ଗିବୋଇ ଡେଲେ ଆନିନ୍ ଆଗମାଙ୍ଗନ ଅପସେଲେ ଅତେଙ୍ଗ ଲେବୁନ ତର୍ତମେତିନ ଆନିଞ୍ଜି ନ୍ୟାଲିନ ଆଇରେଞ୍ଜି ଆନାଙ୍ଗ ନମକୁଲ ଭୋଜନ ଗୁଲେ ଡେକୁନେତିନ କାନ ଆମନ ରାଞ୍ଜି କୁଡ଼ୁପ ସରିଂ ଲନଙ୍କା କିତୁଙ୍ଗନ ଆବୁଆନ ତାଞ୍ଜି ଆନିଞ୍ଜି ରନବ୍ରବ ଗୋଡ଼ନ ଅପସୁଇ ତମଜି ଆନିନ୍ ଡି ତଡ଼ଙ୍ଗ କାନ ଅମ୍ବରେ ତୁମନେତି ଡ ପାଉଲନ ମୁସେଲ ଡାଇମଲେ ତନକୁ ଲିଙ୍ଗନ ବଡ଼ିନା ଆଙ୍ଗାନ୍ତି କୁନ୍ ନମକୁଲ ଭୋଜନ ଗୁଏତିନ ପାଉଲନ କୁନ୍ ଅନସଲନ ଆମଙ୍ଗବାନ ୟରିୟରିନ କୁଲମାନ ଆଡ଼ଙ୍ଗ ଜିସୁନ ଆଞ୍ଜିମ ଲିଙ୍ଗନ ଆଡ଼ଙ୍ଗ ଲିଙ୍ଗନ ସରିଂ ଡୁଙ୍ଗଲିନ ଜିରାଇ ଗମେତିନ ତାପଡ଼ଙ୍ଗ ଡାଙ୍ଗଡ଼ିନ ଆମଙ୍ଗ ସରିଂ କୁଲମାନ ଡୁଙ୍ଗଲିନ ଇରାଇତିନ ବୁତିନ୍ତି ଡାଙ୍ଗଡ଼ି ନାଡ଼ଙ୍ଗ ଡକୁଏତିନ ବୟ ବୟ ବରାବଲେ ଆନିଞ୍ଜି ଗାମଲଜି ଡ କୁଲମାନ ତେଡେନ କୁନ୍ ଡାଙ୍ଗଡ଼ିନ ଆଇର ତାଇନ ଆଡ଼ିନ ଆପସେଲେ ମନରାଞ୍ଜି ଅପ୍ଲିଙ୍ଗଲେ ଆରପିଏ ଗ୍ରାଙ୍ଗ ଗାମନ ମନରାଞ୍ଜି କୁନ୍ ଆଡ଼ାଙ୍ଗଡ଼ିନ ଆଗମାଙ୍ଗ ନାଡ଼ଙ୍ଗ ଅକୈ ଆଇର ତାଇନ ଆଡ଼ିନା ଅବ୍ଲିଙ୍ଗ ବିନ୍ ଅପସେଲେ ଲେବୁନ୍ ଅତିଏଜି ବାର କୁନ୍ ବୁଆନ୍ତି ଡାଙ୍ଗଡ଼ିନ ଆଗମାଙ୍ଗନ ପାଉଲଣ୍ଡ ଶିଲା ନାଡ଼ଙ୍ଗ ରୁମି ଡନେ ମରଞ୍ଜି ଆମଙ୍ଗବାନ ଉରୁଙ୍ଗେତିନ ଆନିଞ୍ଜି ପାଉଲଣ୍ଡ ଶିଲା ନାଡ଼ଙ୍ଗ ତିଟଲେଜି ଅନସରେ କୈଜ ସିଂବାନ ପିଲେଜି ୱାନ୍ତି ଆକୈଜ ସିଂଲିଂ ଅତେଙ୍ଗ ତୁର୍ତୁର ମରଞ୍ଜି ଡେକୁଲେଜି ଆନିଞ୍ଜି ପାଉଲଣ୍ଡ ଶିଲା ନାଡ଼ଙ୍ଗ ତିତି ପିଲେଜି ଆନିଞ୍ଜି ଆଜିଂ ଲିଙ୍ଗଞ୍ଜି ସୁରରାଡ଼ା ଆରାଞ୍ଜନାଙ୍ଗ ଜିଲଜି ବିଣ୍ଡ ତୁଙ୍ଗାର ତଗଲାନାନାଙ୍ଗ ପାଉଲଣ୍ଡ ସିଲାନ ଗୀତୋ ନାଡ଼ଙ୍ଗ କନିନନ୍ ବାତେ ସିଙ୍କିନ ରାଲଜି ଅବୁମୁଙ୍ଗ ଡାଗି ସୁଡ଼ା ୟୁର୍ଲଣ୍ଡେଲି କୁଡ଼ୁପ କୈଜ ସିଙ୍ଗନ ଆସନାଙ୍ଗ ରିନେତିନ ଡ ବନଣ୍ଡି ମରଞ୍ଜି ଆଜ୍ରି ଜିଲେଞ୍ଜି ଆସିକିଡ଼ି ଲାଙ୍ଗନ ଅପୁର୍ରେ ଅନସରିଂ କୈଜ ସିଂହନ ଆତୁର ତୁର୍ମର ଡିନେତିଡ ଆନିନ୍ କୈଜ ସିଂହନ ଆସନଙ୍ଗ ଆରିରିନ ଡେକୁଲି ଆନିନ୍ କୁଡ଼ ବନଣ୍ଡି ମରଞ୍ଜି ହଡ଼ୁର୍ଲେଜି ଗାମଲେ ଅଗଣ୍ଡିଏତିନ ଆନିନ୍ ଆନିଞ୍ଜି ଆଡ଼ଙ୍ଗ ହମ୍ଡିଏତିଡ ଆସନ ରୁମି ଡନେ ମରଞ୍ଜି ତୁଅପ୍ତିଞ୍ଜି ଗାମଲେ ବତଙ୍ଗଲେ ବାର ଆନିନ୍ କପ୍ନି ଡମ୍ନବେନ ଆସନ ଅସ୍କାଇନେତିନ ବିଣ୍ଡ ପାଉଲନ୍ ଆନିନ୍ ଆଡ଼ଙ୍ଗ ଗିଜେତିଡ ଡ ରୁଙ୍ଗନା ଗାମଲେ ଗୁଏତିଡ ଆମନ ଅବସୁଡ଼ା ଡମଡଙ୍ଗନେ ଆନଲେନ୍ତି ନେଡ଼କୁ କୈଜ ସିଂହନ ଆତୁର ତୁର୍ମର ପାଉଲନ୍ ଡ ସିଲାନ ଆମଙ୍ଗବାନ ଆଇରେତିନ ଆନାଙ୍ଗ ଆଡ଼ଙ୍ଗନ ତକର୍ରେ ଡ ୱାଲେ ରନବ୍ରବନ ଆଞ୍ଜାଙ୍ଗବେନ ଆସନ ଇଏନ୍ ଇତିନ୍ ଲମାଇ ପାଉଲନ୍ ଆବିୟର ବିରେତିଡ ଗମାଙ୍ଗ ଜିସୁନ ଆମଙ୍ଗ ଡେର୍ନା ଡ ଆମନ ଡ ସିଂ ମରନମଜି ରନବ୍ରବନ ଆଡ଼େତେ
अंसरंग आनीन पावलों डो सीला नाडों आसिंगबान उरुंगे तिंजी डो आंबसुंजी गिडाय तिन पावलों कुडुप सिंह मरंजी आमंगबान जीसु नमेले बंगसा अनोबलिंगन ननंगन तियतिन क्रोजो सिंगन आतुर तुरमार डो आनीन आसिंग मरंजी जीसु नामंग डिरंजी बार पावलों डो सीलान आनीन जियाडों तबुप डालजी अंसरिंग कोयजो तुर्डा सिंह मरम पावलों डो सीलानाडों गनागान तियते डो अनरुकुन मोहिलेंजी बॉडीना अतिकी गडान अमुडा मरंजी पावलों डो सीलानाडों कोयजो सिंह अंसरिंग ओमडालजी डो आनिंजी आडों फिलिप गडान ओमडाबा गमलजी पावलों डो सीलान लुदियो नामंग डो डजिंगंती अतुडु मरंजी आमंग इलजी अंसरिंग गडान अम्डालजी जीसुन अमेले बंगसा अनोब्लिंगे न्यारे डो रनुकु मरंगले पावलों डो बिगड़ा डिरना अमंगो मरंजी बिगड़ बिगड़ा गड़ाबान गोरोलजी आनिंजी जीसुन अमेले बंगसा अनोब्लिंगन ओब्लिंगले न्यंग्यंगलजी रनुकुलिंगन डिरना मरंजी अबुयुब्बिन डो अन्यंग्यंगबिन आसन आनिंजी अतेंग सीतीन इडोलजी डजिंगंती सीतीन जी कंबोलिंगन अनपलडन डेले अनपाय मिगेल उंजी तनबन गलमुइसरंग बाकुडी बिरनान पतले बाकुडी तामजी बिरनान कंबोलन सरिंग बो कताबिरान